ကရင်မျိုးသားလွတ်မြောက်ရေးတပ်မတော်မှဦးဆောင်ပြီးကရင်မျိုးသားကာကွယ်ရေးတပ်ဖွဲ့နှင့်တော်လှန်ရေးပူးပေါင်းတပ်ဖွဲ့တို့မှအာဏာသိမ်းအကြမ်းဖက်ဗမာစစ်ကောင်စီ၏အရှိတောင်တိုင်းစစ်ဌာနချုပ်လက်အောက်ခံစစ်ဗျူဟာအခြေချတင်ငန်းညီနောင်အကြမ်းဖက်ဗမာစခန်းကို2024ခုနှစ်ဧပြီလ5ရက်နေ့နံနက်8နာရီအချိန်ခန့်တွင်စတင်ဝင်ရောက်တိုက်ခိုက်ခဲ့ပြီးနေ့လယ်တနာရီခန့်အချိန်တွင်အကြမ်းဖက်ဗမာစစ်ကောင်စီ၏1968ခုနှစ်မှအခြေချခဲ့သောအရှိတောင်တိုင်းစစ်ဌာနချုပ်လက်အောက်ခံတင်ငန်းညီနောင်အကြမ်းဖက်ဗမာစစ်ဗျူဟာအခြေချစခန်းကိုကရင်အမျိုးသားလွတ်မြောက်ရေးတပ်မတော်နှင့်တော်လှန်ရေးပူးပေါင်းတပ်ဖွဲ့တို့မှအောင်မြင်စွာသိမ်းပိုက်နိုင်ခဲ့သည်။အဆိုပါကရင်အမျိုးသားလွတ်မြောက်ရေးတပ်မတော်နှင့်တော်လှန်ရေးပူးပေါင်းတပ်ဖွဲ့များမှတိုက်ခိုက်သိမ်းပိုက်ရရှိသောစစ်ကောင်စီ၏အရှိတောင်တိုင်းစစ်ဌာနချုပ်လက်အောက်ခံတင်ငန်းညီနောင်အကြမ်းဖက်ဗမာစစ်ဗျူဟာအခြေချစခန်းတွင်အရာရှိအဆင့်68ဦးအခြားနှင့်တပ်သားအဆင့်410ဦးစုစုပေါင်း489ဦးလက်နက်ချအညံ့ခံခဲ့ပြီးရဲမေ59ဦးနှင့်တပ်မိသားစုဝင်82ဦးစုစုပေါင်း140ဦးလက်နက်ချဝင်ရောက်လာခဲ့သည်ထို့ကြောင့်လက်နက်ချအလင်းဝင်ရောက်လာသူအရာရှိအဆင့်တသားများရဲမေများနှင့်တပ်မိသားစုဝင်များစုစုပေါင်း619ဦးရှိသည်ထို့ပြင်လက်နက်ကြီးလက်နက်ငယ်များနှင့်ခဲယဲမီကြောင်မြောက်များစွာကိုသိမ်းပိုက်ရရှိခဲ့ပါသည်ကရင်အမျိုးသားလွတ်မြောက်ရေးတပ်မတော်နှင့်တော်လှန်ရေးပူးပေါင်းတပ်ဖွဲ့များမှတင်ငန်းညီနောင်အကြမ်းဖက်ဗမာစစ်ဗျူဟာအခြေချစခန်းကိုတိုက်ခိုက်သိမ်းပိုက်ရခြင်းမှာအရှိတောင်တိုင်းစစ်ဌာနချုပ်လက်အောက်ခံတင်ငန်းညီနောင်အကြမ်းဖက်ဗမာစစ်ဗျူဟာအခြေချစခန်းရှိခြင်းကြောင့်နေမြေတွင်နေထိုင်ကြသောကရင်လူမျိုးနှင့်အခြားလူမျိုးများ၏စီးပွားရေးပညာရေးလူမှုရေးများကိုထိခိုက်ကြဆင်းစေသည့်အပြင်ရိုးရာယဉ်ကျေးမှုများလည်းပျက်စီးပျောက်ကွယ်စေခဲ့သောကြောင့်ဖြစ်သည်အထူးသဖြင့်အကြောက်တရားနှင့်နေထိုင်နေရသောလူသားများ၏ဘဝလုံခြုံမှုကင်းမဲ့ရခြင်းကိုဖြစ်ပေါ်စေခဲ့သောကြောင့်ဖြစ်သည်ကော့ဂရိတ်မျိုးကအကြမ်းဖက်ဗမာစစ်ကောင်စီတပ်နေရာတွေကိုကရင်အမျိုးသားလွတ်မြောက်ရေးတပ်မတော်နဲ့မဟာမိတ်ပူးပေါင်းတပ်တွေကပိတ်ဆို့တိုက်ခိုက်နေရမှာမြို့ရင်းကစစ်ရေးနေရာ80ရာခိုင်နှုန်းလောက်အထိထိန်းချုပ်ထားနိုင်ပြီးစစ်ကောင်စီတပ်တွေရှိနေတဲ့နေရာတွေကိုဆက်ပြီးတိုက်ခိုက်နေတယ်လို့ကြားဖြူစစ်ကြောင်းတာဝန်ရှိသူဘိုးကျော်ဟင်းကပြောတယ်။ကျွန်တော်တို့ကရင်တပ်မတော်အဖွဲ့တွေကြားဖြူနဲ့ပူးပေါင်းတပ်ဖွဲ့တွေအဲ့ဒီမှာကျွန်တော်တို့ထိန်းချုပ်ထားတာဆိုရင်80ရာခိုင်နှုန်းနီးပါးလောက်ရှိနေပြီပေါ့။သူတို့ကြံတာအနည်းချင်းလောက်ပဲကြံတာကျွန်တော်တို့နဲ့တိုက်တာဆိုလို့နဂါဖြူကလည်းပါတယ်ကြားဖြူအားလုံးပူးပေါင်းပေါ့နော်။ပြီးခဲ့တဲ့ရက်ကနေအခုဧပြီလ6ရက်အတွင်းကော့ဂရိတ်မြို့တွင်မှတိုက်ပွဲတွေဆက်ဖြစ်နေပြီးနှစ်ဖက်ထိခိုက်ကြဆုံးတာတွေရှိခဲ့တယ်လို့ဗိုလ်ချုပ်ဟင်းကပြောပါတယ်။နောက်ပြီးတော့ဒီတောင်ပေါ်ကျောင်းအဲ့နေရာတွေမှာတိုက်ပွဲဖြစ်တယ်ကျွန်တော်တို့ဘက်ကကြာဆုံးမှုတွေရှိတယ်ရဲဘော်လေးယောက်ကြတယ်6ယောက်ထိခိုက်ဒဏ်ရာရတယ်ရန်သူဘက်ကတော့15ယောက်ဝန်းကျင်ကြပြီးတော့အများပြားထိခိုက်ဒဏ်ရာရတယ်လို့သတင်းရရှိတယ်အခုနောက်ပိုင်းကို drone တွေလက်နက်ကြီးတွေနဲ့နှိမ့်စုံနဲ့အမျှပစ်နေတာပေါ့တိုက်ပွဲစဖြစ်ချိန်ကစပြီးအခုလေးလာကြတဲ့အထိမြို့ပေါ်ရက်ကွက်ဒေသခံ2000ကျော်ဟာဖားအန်ကြုံတို့တာမညနဲ့နဘူးကျေးရွာဘက်မှာစစ်ပေးရှောင်နေထိုင်နေကြရဆဲဖြစ်ပါတယ်ခလိုက်ရ69စစ်တပ်ကလက်နက်ကြီးပစ်တာနဲ့မိရှို့တာတွေကြောင့်ကိုယ်နေရက်ကိုမပြန်ရဲသေးဘူးလုံခြုံရေးအရအမိမဖော်လို့သူစစ်ရှောင်မျိုးသမီးတဦးကပြောပါတယ်အခုရှောင်နေတာကတော့ဖားအံမှာရှောင်နေတာတချို့ပစ္စည်းတွေတဲ့လူတွေဆိုလို့ရှိရင်ဒီတရားကျိုးမှာပိတ်လို့ပြန်လှည့်လာရတဲ့လူတွေရှိတယ်။အဲ့ဒီမှာတိုက်ပွဲဖြစ်တာလက်နက်ကြီးကြတာတွေဘာတွေဆိုတော့မနေရဲတော့ပဲပြန်ထွက်လာကြတဲ့လူတွေရှိတယ်။ကော့ဂရိတ်မြို့ပေါ်ရက်ွက်တွေကိုစစ်ကောင်စီကနေတိုင်းနေပါလေချောင်းကဘုံကျဲတာစစ်စင်ရေးကုကဲမှုဌာနချုပ်စကကဆဲနှစ်ကနေ drone နဲ့မီးလောင်ဘုံကျဲချတာကြောင့်မီးလောင်ပျက်စီးတဲ့နေအိမ်900လောက်အထိရှိလာပြီလို့လုံခြုံရေးအရာမီမဖော်လို့တဲ့နောက်ထပ်စစ်ပေးရှောင်မျိုးသမီးတဦးကပြောပါတယ်မျိုးရဲမှာကတော့တရားဦးတို့ဝင်းကြီးချောင်းတောင်တို့အထက်ရွာတို့ကြတော့နေလို့အဆင်မပြေဘူးတိုက်ပွဲကအဲ့ဒီနေရာမှာခဏခဏဖြစ်နေကြတာဆိုတော့မျိုးရဲမှာလည်းအိမ်တွေမီးလောင်ထားတာ900လောက်တော့ရှိနေပြီးမနက်ပိုင်းလောက်ကကော့ဂရိတ်မျိုးကိုစစ်ကောင်စီကလေချောင်းကနေဘုံကျဲတိုက်ခိုက်နေတာကြောင့်ရက်ွက်တချို့မီးလောင်ခဲ့တယ်လို့ကြားဖြူစစ်ကြောင်းတာဝန်ခံဗိုလ်ချုပ်ဟင်းကပြောပါတယ်။ဒရုန်းဘုံဒီ10လုံးကျော်ကျော်လောက်သူတို့ကျဲတဲ့အခါကျတော့အဲ့မှာမီးလောင်ဘုံတွေနဲ့ကျဲတဲ့အခါကျတော့
เอริเบย์ยักษ์ตัวนี้มีท่าลองน่าเชื่อปะคุดีเนี่ยที่การอ่ะมีกองกองมันยิ่งในเดือบบ่เนาะจะนอรู้เลยโจซาบิโร่ยิ่งในบาร์เร่นาบิโร่ตัวเบก้าตรงนี้ตรงนี้มีลองบงนี้แต่อาตรงนี้และสิ่งยิ่งดีเนี่ยตัวนี้ยาวรีติงเงินยีนังสิบอยู่หาคลายันเนี่ยยาคุณเส้นงานเนี่ยก็เกรงอยู่คลายันกูเส้นคุณเนี่ยวอลลี่ดีตารีมาสิ่งกังสีเต็นเนี่ยก็ยิ่งจำเราไม่หาไม่ปูวางแต่ตัวใจเปรี้ยนแทนนี่เลยลูกตียาดี มาไทยเนี่ยจะกงตัวยืนเรียนที่การมีเพียรตัวมีเรียนมีเรียนยันนี่เอเปรีล่าชาวเยนี่กินใบมาสายพงเนี่ยอินดานะไลน์จะเต้าในจังที่ตาเขมยากับพี่ดีจำเป็นมาสิกองสีกับพงเนี่ยอินดานะไลน์มีเพียรเต้าเชื่อมเชื่อตีหูที่ตาเขมพี่ดูโชกับพี่ดีตัวต่อพงเนี่ยอินดานะไลน์มีดีอัดตัวจะเต้าตีหูท่านก็ไปเจ้าข้าตรงเนี่ยเลยอะคู่จำอยู่ลงไลน์เจนีบีหูที่ตาเขมจะอู้กับพี่ดี ยาวรีมิวติงเงินยีนางอยู่หากงเนี่ยขมยาตงยางาเซคนเดียยิงกูกินมิวตาลุมยาวีเต็มร้อกินเนจ้าส่งเดินเนี่ยปีตุกากวยเต็มยาปาวินดีกูวางเต็มยากะเอเปรียงอายะกะได้แค่อยู่แค่บีน้าวเสียสละเต็มมาเนี่ยเห็นเนี่ยเอเปรียงอายะนั่นเนี่ยเสียดนายจอร์เรนฟงเนี่ยอินดานะไลมยากูจำเป็นมาเสกังสีกะเช็ดเอาไล่เช่นเพื่อดี ยาวรีมิวบอกมาเสดนายจอร์เรก้าพงไลน์หน่วยลงอเมียรอบูยามาไลน์หน่วยจะคุ้มมาไม่ยารอบูไลน์หน่วยเนี่ยท่านพงไลน์หน่วยรอยานีดีเลยจำเป็นมาเสดก้าจะคู่กูจะยิ่งผู้เจนี่เรลูเทมาร์เลยแต่มิวลงการอ่ะเชนี่กูสังจีนี่จ้าเลยหูยาวรีมิวเนี่ยปีดูตัวอีกาสุดีจำเป็นมาเสดกังสีในจังหวะโชกับยังเวเนบีในจังหวะได้ใครยันตัว กินเท่าในเจ็บที่นายจังเลยที่ตาแกโชกับขันแมนเปียวดีเนี่ยวันนี้ก็มิวรีเนี่ยสกับพี่นี่ลงเจ้าตัวละท้ายในเงี้ยไม่ซ้ำมิวตัวยาวสีดูตัวกับพี่ดีปกุลังจังงูขยายว่าเขาเซนโอสุเตจีเจียวาดวนดู เมื่อเราได้จำเพาะสิจังกูได้ใครเขียนจำเพาะสิตานเนี่ยอุ้งตีส่งเขียนจังตั้งงูเขียนปีตุกากวยเต็มรถเรนเนี่ยเปลี่ยนใจทานาตั้งวิ่งแข่งกับโยจ่าดีตั้งงูมิวเน่ว่าเขาเซนโอสุเตจีเจียวดูเอียดียาแคมเปญสิจังทูลาบีเจียวดูเน่นี่เป็นวิ่งจังกูกินเป็นเนื้อตั้งงูเขียนปีตุกากวยเต็มรถแม่ต้องทำงานยัดเตจีนสิจังมาที่แค่ได้ใครเขียนชีบวันสิตานเนี่ยอุ้งเนี่ยมาเป็นเวจินบีตีส่งเขียน จังตียาดีทบิ้นจำเพาะสิตาตงที่ใกล้เดียร์ยาชีบีบางที่แมนเดียร์จะอู่วันใบที่แมนเดียร์จะอู่เนี่ยและบางที่แมนเดียร์ที่ดีชีเกจังปีตุกากวยจะเพื่อเว้นจะอู่เลยเดียร์ยาชีเกจังตียาดีทบิ้นได้ใครเขียนบีน่าเจียวจวนไปมีเนื้อปีตุมีอากูพันสีกาเดียร์สุบยงทับีเนียมีอาจวนดู วิ่งเอาเงินเอาก้าช่วยเงินแล้วเวียดนามยาเปลี่ยนแต่ไม่ใช่เป็นสิ่งยากูคุยอยู่กับจังปีตุกากวยจะเพื่อมีอากาวิ่งเอาพิเศษได้ใครปากกาพันสีทาดอปีตุอาลงกูแต่เพียงมีหูเชิงชาวเขยจังผู้จังปีตุกากวยจะเพื่อเวียดนามพิเศษได้ใครมาผิวเวอเวียกันเนี่ยเชนี่สังจีนี่เกียจังตั้งงูเขยจังปีตุกากวยจะไม่รอแต่ยินต้องทำงานยาดมาแต่ที่เนี่ยเปลี่ยนใจทานาตั้งวิ่งแข่งกับพี่สุดี ช่วงนี้ก็รู้เรื่องกงหลงกูสุขัยบีเอ็นวีกูจำเวลาช่วยรู้เวลาป่าตัวเรื่องเอ็นวีสิเลยเรียนนี่ก็พันสีตัวเรื่องดูเรื่องก็ยันรู้ไม่สู้รู้เอ็นหลงกูมีสูบีจำเป็นสิจังดีพันสีท่าดูมีอะไรมาอยากจะเลี้ยงอาหลงกูแต่สักการก็สังกาว่าเขาเซนเจียวไปตัวยันเลี้ยงสุขวัตรจังทุกสุขวัตรจังดังงูเขียนปีตุกากวยเต็มรอแม่ต้องทำงานยาเตจีนกินบ่อยอยู่สองสามปีเชื่อป่วยทั่วลาดอจำเป็นสิตานเนื้อกู ไม่เนื้อลงเพียเผาควายได้ใครเขียสิตานเนื้ออุสลงเปลี่ยนแทนเดียร์ยาชีบีแต่สักการปีดูมีอากูแทนเด็กขังกาว่าเขาเซนเจียวที่สุขวัตรจังตียาดี